ເຮັດດີກະວ່າເຮົາເຮັດເອົາໜ້າ, ເກັ່ງກວ່າກະຫາວ່າເຮົາເຈົ້າເລ່, ທຸ່ມເທກະຫາວ່າເຮົາເສແສ້ງ ແກ້ງທຳດີເພື່ອຫວັງຜົນປະໂຫຍດ. ເຮົາບໍ່ຈຳເປັນຕ້ອງໄປໂກດກຽດຄົນແບບນີ້, ເພາະເຮົາບໍ່ສາມາດທີ່ຊິໄປປັບປ່ຽນທັດສະນະຄະຕິຂອງຄົນພວກນີ້ໄດ້. ຄົນທີ່ມີປົມດ້ອຍໃນໃຈ, ເຂົາຊິບໍ່ເຄີຍຄິດວ່າໃຜເປັນຄົນດີ. ເຮົາບໍ່ໄດ້ເກີດມາເພື່ອເຮັດໃຫ້ຖືກໃຈໃຜທຸກຄົນ. ເຮົາບໍ່ໄດ້ເກີດມາເພື່ອສ້າງຄວາມປະທັບໃຈໃຫ້ຜູ້ໃດທັງສິ້ນ. ເຮົາເກີດມາເພື່ອໃຊ້ຊີວິດໃນຮູບແບບຂອງເຮົາ. ສ່ວນຄົນອື່ນເຂົາຊິຄິດຈັ່ງໃດ ມັນກະເປັນເລື່ອງຂອງເຂົາ. ເຮົາບັງຄັບຄວາມຄິດໃຜບໍ່ໄດ້. ຖ້າມັນບໍ່ໄປເດືອດຮ້ອນໃຜ, ເຮົາກໍບໍ່ຕ້ອງສົນໃຈ, ບໍ່ຕ້ອງໄປແຄ. ແລ້ວແຕ່ໃຜຊິຄິດ, ເພາະຊີວິດເປັນຂອງເຮົາ. ໃຫ້ຄິດວ່າຖ້າເຂົາມີຊີວິດທີ່ດີ, ມີຄວາມສຸກກວ່າຄົນອື່ນ, ເຂົາຄົງບໍ່ມາເສຍເວລານັ່ງເວົ້າພື້ນ, ຫາຂໍ້ເສຍ, ຄອຍຈັບຜິດຄົນອື່ນ, ໄປເວົ້າພື້ນປະຈານດອກ. ຄົນທີ່ເຂົາມີຊີວິດທີ່ດີ, ມີຄວາມສຸກ, ເຂົາບໍ່ມານັ່ງທຸກ, ຄອຍຈັບຜິດ, ຄອຍຫາຂໍ້ເສຍຂອງຄົນອື່ນເພື່ອໄປນິນທາດອກ. ເພາະເຂົາຮູ້ວ່າ ອີ່ຫຍັງຄວນໃຫ້ເວລາ, ອີ່ຫຍັງທີ່ບໍ່ຄວນໄປເສຍເວລາ, ອັນໃດສຸກ, ອັນໃດທຸກ, ອັນໃດຖືກ, ອັນໃດຜິດ, ເຂົາຮູ້ຈັກດີ. ຄົນທີ່ມັກເວົ້າພື້ນນິນທາ, ຄົນພວກນີ້ຊິມີຄວາມອິດສາເປັນຮາກຖານຂອງຈິດໃຈ. ເຫັນຄົນອື່ນໄດ້ດີກວ່າເຈົ້າຂອງບໍ່ໄດ້, ຮ້ອນປານໄຟ, ໄໝ້ດີ້ນລົນ, ເຂົາເອີ້ນຄົນມີກຳ.